ଆଉ ଭବେଶ ବେଟା? କାଣା ବାପା? ପଢୁଛୁ ବେଟା? ହଁ। କାଣା ପଢୁଛୁ ବୋ? ଗଣିତ? ହଁ। ଓହୋ, ହଁ, ଠିକ୍ ଅଛେ। ଯେ ଶୁନ୍ ତ, ଏଥର ତ ଗାନ୍ଧୀ ଜୟନ୍ତୀ ଆସୁଛେ, ଗାନ୍ଧୀ ଜୟନ୍ତୀ ଅକ୍ଟୋବର 2 ତାରିଖ, ନେ? ତୁଇ ଗାନ୍ଧୀ ଜୟନ୍ତୀ ବିଷୟ ଥି କାଁ କାଁଟା ଜାନିଛୁ ବେଟା, ମକେ ଟିକେ ବତା ତ, ଇଗରା ଟିକେ ରଖ୍ ଇଦି। ଆଉ ଗାନ୍ଧୀ ଜୟନ୍ତୀ ବିଷୟ ଥି କାଁ କାଁଟା ଜାନିଛୁ ଟିକେ ବତା। ଗାନ୍ଧୀ ବିଷୟ ଥି ମୁଇଁ ଖୁବ୍ ଜାନିଛେଁ ବାପା। ଗାନ୍ଧୀ ବିଷୟ ଥି ଖୁବ୍ ଜାନିଛୁ ତ? ହଁ, କହ। ଗାନ୍ଧୀ ବହୁତ ଭଲ୍ ଲୋକ୍ ଥିଲେ ବାପା। ସେ ଆମର୍ ଦେଶ୍ କେ ସ୍ୱାଧୀନ୍ କରିଥିଲେ ବାପା। ଲେକିନ୍ ଇ ଯେନ୍ ଯେମିତି କହୁଛ, ବହି କସମ୍ ଖାଇକି କହୁଛେଁ, ମୁଇଁ ଟୋଟାଲି ନି ଜାନେ। ବାପରେ, ତୁଇ ଗାନ୍ଧୀ ବିଷୟ ଥି ଜାନି, ତୋକେ ଗାନ୍ଧୀ ଜୟନ୍ତୀ ପଚରାଲି ବୋ, ଗାନ୍ଧୀଜୀଙ୍କ ଜନ୍ମଦିନ ବିଷୟ ଥି, ବୁଝିଲୁ? ଚଲ୍, ଠିକ୍ ଅଛେ, ଠିକ୍ ଅଛେ, ଛାଡ଼ ହେ କଥା। ତୁଇ ଟିକେ ପାଠ ପଢ଼ ତ, କାଣା ଦେଇଛନ୍ ସ୍କୁଲ ଥି ଯେ ଟିକେ ପଢ଼ିକିନା ମକେ ଶୁନା ତ। ମା ପରି ମୋର କିଏ ସେ ହେବ, ନାନା ଗୀତ ଗାଇ ଖୁଆଇ ଦେବ, କୋଡ଼େ ଧରିବ, ଗେଲ କରିବ, ମୋ ଆଖିରେ ଲୁହ ଜକେଇ ଆସିଲେ, କାଖ କରି ମତେ ହସେଇ ଦେବ, ମା ପରି ମୋର କିଏ ସେ ହେବ। ନାଇଁ ବୋ, ତୁମର ବହି ଥି ଖାଲି ସବୁ ମା, ମା, ମା। ଆଚ୍ଛା, ତୋର ଲାଗି ବ୍ୟାଟ୍ କିଏ ଘିନି ଦେଲା ବେଟା? ତମେ। ତୋର ଲାଗି ବଲ୍ କିଏ ଘିନି ଦେଲା? ତମେ। ତୋକେ ଖାଇକେ ଲାଗି କିଏ ପଇସା ଦେସି? ତମେ। ସବୁ ତ କରବି ମୁଇଁ, ଆଉ ତୁଇ ଗୀତ୍ ଗାଇବୁ ଖାଲି ମା ପରି ମୋର କିଏ ସେ, ବାପା ପରି ମୋର କିଏ ସେ ହେବ କହେବୁ ଆଜ୍ଞାକେ, ହେଲା? ବାପା ପରି ବାଲା ବହରାବେ ନା? ଆଚ୍ଛା, ରାତି କାଁ ତୁନ୍ ଖାଏମା ବାପା? ପଢ଼ାପଢ଼ି ଛାଡ଼ିକିନା ଖାଲି ଖାନା ପିନା ଥି ଧ୍ୟାନ ନାଇଁ ବୋ, ହେଁ? ଯେ ହଁ, ଶୁନ୍, କାଣା ଖାଏମା କହେବି? ବିଗ୍ ମଦର 6 କରି ଖାଏମା ଆଜ୍ ରାତି, ବୁଝିଲୁ? କାଟା କାଟା? ବିଗ୍ ମଦର 6 କରି। ମାନେ କାଟା? ତୁଇ ନିହା ଜାନୁ ବିଗ୍ ମଦର 6 କରି ବୋଇଲେ? ଆରେ ବେଡ଼ା, ଶୁନ୍, ବିଗ୍ ବୋଇଲେ କାଣା? ବଡ଼। ମଦର ବୋଇଲେ କାଏଁଟା? ମା। ଆଉ 6 କହିଲେ? ଛଅ। 6 କହିଲେ କାଣା? ଛଅ। ବେଲେ କାଣା ହେଲା ଦେଖ୍, ବିଗ୍ ବୋଇଲେ ବଡ଼, ମଦର ବୋଇଲେ ମା, 6 ବୋଇଲେ ଛଅ। ବଡ଼ ମାଛ ଆଉ କରି ବୋଇଲେ କାଣା? ତରକାରୀ। ଆଜ୍ ଖାଏମା ଆମେ ବଡ଼ ମାଛ ତରକାରୀ। ହେଲା? ତମେ ବହୁତ ଇଂଲିଶ କେନ୍ ଜାନଛ ବାପା? ହଇ ବୋ, ପଢ଼ିଛେଁ, ପଢ଼ା ଲେଖା ପିଲା ନି ଜାନବି କେଁ? ପଚରାବୁ କେଁ କିଛି? ପଚାର। ଗଛ ଉପରେ ମାଛ ଚଢ଼ୁଛି, ଇଂଲିଶ କହ, ଇଂଲିଶ। ଆଚ୍ଛା, ଗଛ ଉପରେ ମାଛ ଚଢ଼ୁଛି। ମାଛ ଗଛ ଉପରେ ଚଢ଼ୁଛି। Fish is climbing tree. ହଁ, ମୋର ଭାଗ ଆପେ ଭୁଲ କହିଦେଲ। ଏଁ, ଭୁଲ କହିଦେଲି? କେନ୍ତା? ଫିସ୍ ମାନେ ତ ମାଛ, କ୍ଲାଇମ୍ବ ମାନେ ଚଢ଼ିବା, ଆଉ ଟ୍ରି ମାନେ ଗଛ। ମାଛ ଗଛ ଚଢ଼ୁଛି। Fish is climbing tree. କେନ୍ତା ଭୁଲ କହିଦେଲି? ହେ ବାବା, ମାଛ କେବେ ଗଛ ଚଢ଼ସି କେଁ? ତୁଇ ମକେ ସବୁବେଲେ ଭକୁଆ ବନେଇ ଦେସୁ କେଁ? ଆଚ୍ଛା ଶୁନ୍, ତୋକେ ଗୁଟେ ପ୍ରଶ୍ନ ପଚରଉଛେଁ, ହେଲା? ତୁଇ ସବୁବେଲେ ଖାଲି ମକେ ଭକୁଆ ବନାସୁ ନା, ଏଖେନ୍ ମୁଇଁ ତୋକେ ଭକୁଆ ବନେଇଦେବି, ଦେଖବୁ। ବେଲେ ରହ, ତୋକେ ମୁଇଁ ପ୍ରଶ୍ନଟେ ପଚରଉଛେଁ, ହେଲା? ରହ, କଲାପଟା ଆନୁଛେଁ ଆଉ ତାର୍ ନୁ ପଚରାବି, ହେଲା? ରହ, ଆନୁଛେଁ। ତୁଇ ବସିକିନା ହେ ଗାନାକେ ଗାଉଥା ତ, ମା ପରି ମୋର କିଏ ସେ ହେବ। ମା ପରି ମୋର କିଏ ସେ ହେବ, ନାନା ଗୀତ ଗାଇ ଖୁଆଇ ଦେବ, କୋଡ଼େ ଧରିବ, ଗେଲ କରିବ, ମୋ ଆଖିରେ ଲୁହ ଜକେଇ ଆସିଲେ, କାଖ କରି ମତେ ହସେଇ ଦେବ। ମା ପରି ମୋର କିଏ ସେ ହେବ, ମା ପରି ମୋର କିଏ ସେ ହେବ। ସାରଲୁ ବେଟା? ପୁରା ସାରଲୁ ତ? ହଁ। ହଁ, ଚଲ୍ ଦେଖ ଏଖେନ୍ ତୋକେ ଯେନ୍ ପ୍ରଶ୍ନ ପଚରାବି କହୁଥିଲି, ଚଲ୍ ଏଖେନ୍ ପଚରଉଛେଁ, ହେଁ? ପଚରା। ଦେଖ, ହେଁ, ଇନେ କିନି ସୁନା ଅଛେ। କେନ୍ଟା ଅଛେ? ସୁନା। ସୁନା, ହେଲା? ଇଦି ଖୁବ୍ ସାରା ଅଛେ, ପୁରା ଢେର୍ ସାରା ପୁରା, ଇଗୁରା ସବୁ ସୁନା ଏ, ହେଁ? ଇନେ ନା ଚାରଟା ଗେଟ୍ ଅଛେ। ହେଲା? ଏକ, ଦୁଇ, ତିନ୍, ଚାରଟା ଗେଟ୍ ଅଛେ। ପହିଲେ ପ୍ରଶ୍ନକେ ଭଲ୍ ଶୁନବୁ, ହେଁ? ଇଥି କିନି ଆତଙ୍କବାଦୀ ଅଛନ୍। କାଏଁଟା? ଆତଙ୍କବାଦୀ। ଆତଙ୍କବାଦୀ ଅଛନ୍, ହେଲା? ବନ୍ଧୁକ ଧରିଛନ୍ ଆଉ ଅଛନ୍। ଇଥି ନା ଡାକୁଗୁରା ଅଛନ୍। ଡାକୁଗୁରା ଅଛନ୍, ହେଲା? ଇଥି ନା, ଆଦେ, ଇଥି ଅଛେ ଗୁଟେ ସାପ୍, ବଡ଼େ ବାଲା ଅଜଗର ସାପ୍, ହେଲା? ଆଉ ଇଥି ନା ଅଛେ ଗୁଟେ ଏକ ମାସର ଭୁଖା ଶେର୍, ମାନେ ବାଘ। ଏକ ମାସର ଭୁଖା ବାଘ। ବାଘ କେନ୍ତା ଶିକାର କରସି? ଧୁମାଟେ ଖାଇଦେସି। ବେଲେ ତୁଇ କିନି ଇଆଣୁ ଯାଉଛୁ, ହେଲା? ଇଆଣୁ ଯାଉଛୁ, ଇନେ ଦେଖି ପକାଲୁ ବାଟ୍ ଅଛେ। ତୁଇ କେନ୍ ବାଟେ ଯିବୁ ହେଲେ ସୁନାକେ ଆନି ପାରବୁ, ମକେ ବତା ଏଖନ୍। ବତା ରେ ବାବୁ, ବତା। ବଡ଼ା ହୁସିଆର ହେସୁ, ବତା। ବତା ଏଖନ୍। ବାଘ ବାଟୁ ଗଲେ ତ ଖାଇଦେବା, ସାପ୍ ବାଟୁ ଗଲେ ତ ଚାବି ଦେବା। ମୁଇଁ ଡାକୁ ବାଟେ ଯିବି। ତୁଇ ଡାକୁ ବାଟେ ଯିବୁ? ଦେ। ଇ ବାଟେ ତ ଯିବୁ, ହେଁ? ଇନୁ ଆନି ଭି ଆଇବୁ, ହେଲେ ଭି ଇଗରା ତୋରନୁ ଲୁଟିକିନା ନେଇଯିମେ। କିଛି ଫାଇଦା ନି ହେ। ନି ହେ କି ନି? ଗଲା, ହାରଲୁ, ଆଉ ତାରନୁ କେନ୍ ବାଟେ ଯିବୁ ଏଖେନ୍ କହ। ଆତଙ୍କବାଦୀ ବାଟେ। ଇ ଆତଙ୍କବାଦୀ ଗୁରା ନା ବହୁତ ନେ ବନ୍ଧୁକ ଥିସି। ଏକି ଘାଏ ଦେଖୁନ୍ କି ଗୁଲି ମାରିଦେବେ ଯେ ହେନେ ଠପ୍। ବୁଝିଲୁ? ସାପ୍ ବାଟେ ଯିବି ତ, ତରା ହେଇକିନା। ଓ, ତରା ହେଇକିନା ଭାଗିଦେବୁ। ହେଟା ପୁରା ବଡ଼େ ଅଜଗର ସାପ୍ ଆଏବୋ, ପୁରା ରୁମ୍ ଥିକେ ପଡ଼ିଛେ। ତୋକେ ତ ଯଉନ୍ କି ଗିଲି ଦେବା। ହେଲେ କେନ୍ ବାଟେ ଯିବି କାଣା? ବାଘ ବାଟେ ଗଲେ ତ ଫେର୍ ଖାଇଦେବା। ଇ ବାଘଟା ଖାଇଦେବା ନା? ଆଚ୍ଛା ବାବୁ, ତୁଇ ଦିନେ ନି ଖାଇଲେ ତୋକେ କେନ୍ତା ଲାଗ୍ସି? ଭଲ୍ ନି ଲାଗେ। ଦୁର୍ବଲ ଲାଗ୍ସି? 2 ଦିନ ନି ଖାଇଲେ ଉଠିକ୍ ପାରବୁ? 3 ଦିନ ନି ଖାଇଲେ ଉଠିକ୍ ପାରବୁ? ବେଲେ ଇ ବାଘ ନା ଏକ ମାସ ନୁ ନିହା ଖାଏ, ବୁଝିଲୁ? ଏକ ମାସ ନୁ ନିହା ଖାଏ ବେଲେ ଇ ଉଠିକ୍ ପାରୁଥିବା? ଇ ତ ଶୁଇ ପଡ଼ିଥିବା ଆରାମ ସେ। ଇ ବାଟୁ ଯିବୁ ଆଉ ସୁନା ଧରବୁ, ଫେର୍ ଘେ ଇ ବାଟେ ଘର୍। ଏ ଭବେଶ କେ ମୁଇଁ ହରେଇ ଦେଲି, କେନ୍ତା ଲାଗଲା? କେନ୍ତା ଲାଗଲା ଭବେଶ? ସରଲା ଇତାର କାମ? ଏଖେନ୍ ଆଉ କିଛି ତୁଇ ପଚରାବୁ ହେଲେ କହ। ବାପା, ମୁଇଁ ତୋର ଗୁଟେ ପଚରାବି। ତୁଇ ବି ପଚରାବୁ ତ? ହଁ, ଚଲ୍ ପଚରା। ତିନିଟା ଡେନାର ଗୁଟେ ପକ୍ଷୀ ସବୁ ଘରେ ରହେସି। ତିନିଟା ଡେନାର ଗୁଟେ ପକ୍ଷୀ ସବୁ ଘରେ ରହେସି। ହଁ, ହଁ। ବର୍ଷା ଥଣ୍ଡା ଥି ଚୁପଚାପ ଥିସି, ଖରା ବେଲେ ଉଡ଼୍ସି, କେନ୍ତା ହେ କହ? ଆଏଁ, ତୁଇ ତ ଏନ୍ତା କ୍ୱେଶ୍ଚନ୍ ଟେ ପଚରେଇ ଦେଲୁ ଯେ, ତିନିଟା ଡେନାର ଗୁଟେ ପକ୍ଷୀ, ତିନିଟା ଡେନା ବାଲା ପକ୍ଷୀ କାଏଁଟା ଅଛି? ଫେର୍ ସବୁ ଘରେ ରହେସି। ବେଲେ ଚଟିଆ ଚୁରେ, ଚଟିଆ ପକ୍ଷୀର ଦୁଇଟା ଡେନା, ପାରାର ଦୁଇଟା ଡେନା, ସବୁ ତ କାଏଁଟା ହେ, କାଏଁଟା ହେ, କାଏଁଟା ହେ? ମୁଇଁ ହାରଲି ବାବୁ, ତୁଇ ବତେଇ ଦେ, ନି ନ ହେନ୍ତା ପକ୍ଷୀ। 10 ଟଙ୍କା ଦେବ ହେଲେ ବତାମି। ଆଁ, 10 ଟଙ୍କା ଦେଲେ ବତାବୁ? ହଁ, ଠିକ୍ ଅଛେ, ଦେଖ ଲାଗ୍ବା, କାଁ କରବୁ, ଜାନିକ୍ ତ ଅଛେ ଉତ୍ତର। ଚଲ୍, ବତା। ତିନିଟା ଡେନାର ଗୁଟେ ପକ୍ଷୀ ସବୁ ଘରେ ରହେସି, ବର୍ଷା ଥଣ୍ଡା ଥି ଚୁପଚାପ ଥିସି, ଖରା ଦିନେ ଉଡ଼୍ସି। ଇତାର ଉତ୍ତର ହେ ପଙ୍ଖା। ଆଏଁ? ପଙ୍ଖା। ତିନିଟା ଡେନାର ଗୁଟେ ପକ୍ଷୀ ସବୁ ଘରେ ରହେସି। ହଁ ତ, ତିନିଟା ପଙ୍ଖାର ତିନିଟା ଡେନା ଥିସି, ସବୁ ଘରେ ରହେସି ଭି। ବର୍ଷା ଥଣ୍ଡା ଥି ଚୁପଚାପ ଥିସି କହେଲୁ ନେ? ହଁ ତ, ବର୍ଷା ଆଉ ଥଣ୍ଡା ଥି କିଏ ଚଲାସି? ଖାଲି ଖରା ଦିନେ ସୁଇଚ୍ ମାରଲେ ଉଡ଼୍ସି ନେ। ହଏ ବୋ, ଠିକ୍ କହେଲୁ, ମକେ ଭକୁଆ ବନେଇ ଦେସୁ ନେ। ମୋର୍ ବାପା, ମୋର୍ ଭିଡିଓ ଭଲ୍ ଲାଗିଥିବା ହେଲେ ଲାଇକ୍ କରବ। ପ୍ଲିଜ୍ ଲାଇକ୍ ଅର୍ subscribe. Thank you. Thank you. ଜୁହାର, ଜୁହାର, ଜୁହାର। ଦେଇ ଦି।